ܫܠܡܐ ܥܠܘܟܘܢ. Здравствуйте. Мы приветствуем вас всех, очень рады всех видеть. Ещё раз благодарю вас всех за то, что пришли поддержать наших детей, потому что им сложно. Они у нас маленькие и очень старались, и волнуются. Поэтому попрошу от вас поддержку детям. ܗܘܝܬܘܢ ܪܒܐ ܒܣܝܡܐ ܩܕ ܐܕܝܘܡ ܥܡܢ ܝܬܘܢ، ܕܐܟܝ ܝܕܥܝܬܘܢ ܐܕܝܘܡ ܝܠܗ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ، ܘܝܠܘܦ̈ܐ ܕܡܕܪܫܬܐ ܐܬܘܪܝܬܐ ܕܡܕܝܢܬܐ ܕܟܪܣܢܘܕܪ ܗܘܕܪܢܐ ܚܘܪܙܐ ܠܢܛܪܬܐ ܘܐܝܩܪܐ ܕܠܫܢܐ ܕܝܡܐ. ܘܐܕܝܐ ܐܝܬܠܢ ܕܐܟܝ ܕܦܝܫܬܐ ܝܠܗ ܥܕܬ ܟܣܠܢ، ܡܢ ܩܕܡܝܬܐ ܙܡܪܬܐ ܐܘܡܬܢܝܬܐ، ܘܡܢ ܒܬܪ ܗܕܐ ܐܝܬܠܢ ܚܕܟܡܐ ܡܫܘܚܝܬ̈ܐ، ܘܐܝܬܠܢ ܚܕ ܦܝܠܡܐ ܪܒܐ ܣܘܕܢܐ ܡܢ ܐܬܪܐ ܕܐܒܗ̈ܬܢ، ܒܬ ܡܚܙܚ ܠܗ ܩܬܘܟܘܢ، ܗܘܕܪܘܚ ܩܬܘܟܘܢ ܥܠ ܐܝܩܪܐ ܕܝܘܟܘܢ ܘܥܠ ܐܝܩܪܐ ܘܢܛܪܬܐ ܕܠܫܢܐ ܕܝܡܐ. ܗܘܝܬܘܢ ܪܒܐ ܒܣܝܡܐ، ܫܪܘܝܐ ܝܘܚ ܡܢ ܙܡܪܬܐ ܐܘܡܬܢܝܬܐ. ܐܝܬ ܠܝ ܟܪܐ ܟܡܐ ܟܬܒܢ ܠܫܢܐ ܐܬܘܪܝܐ. ܐܟܠܝܐ ܦܘܡܐ. ܒܠܝܠܐ ܠܐ ܫܢܬܐ ܦܝܫܬܐ، ܐܘܦ ܒܝܘܡܐ ܡܘܬܢܝܚܬܐ، ܒܘܬ ܟܠܗ ܚܫܐ ܕܪܝܫܬܐ، ܝܡܐ، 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 ܓܢ ܝܡܐ. ܟܠܘ ܢܡܐ ܒܘܫܡܐ ܢܡܐ ܐܘܬܐ ܐܬܘܠ ܟܠܐ ܒܫܠܡܐ، ܐܦܪܝ ܟܠܐ ܟܠܐ ܐܘܬܐ ܒܠܫܢܐ ܐܬܘܪܝܐ. ܘܚܝܐ ܐܘܬܐ ܝܚܝ ܠܫܢܐ ܐܬܘܪܝܐ. ܒܬ ܫܩܠܢ ܒܐܝܕܝ ܓܪܢܐ، ܒܬ ܟܘܚܢ ܕܝܠܗ ܥܕܢܐ، ܗܡܢ ܥܠܝ ܫܡܢܐ، ܩܪܝܬܐ ܟܬܒܬܐ ܒܬ ܝܠܦܚ، ܕܡܪܕܘܬܐ ܒܬ ܡܙܝܕܚ، ܚܘܒܐ ܠܚܕܕܐ ܒܬ ܡܚܙܚ، ܠܪܒܝܢ ܙܐ ܡܚܒܚ، ܘܫ ܐܚܢܢ ܒܢܬ̈ܐ ܪܫܚ، ܠܒܒܬܢ ܚܫܚ، ܕܠܐ ܗܘܝ ܕܪܒܪܐ ܦܝܫܚ، ܐܬܪ ܚܠܝܬܐ ܠܐ ܡܢܫܚ. ܐܢܐ ܒܪܘܢܐ ܐܬܘܪܝܐ، ܚܕ ܨܦܝܝ ܐܘܡܬܢܝܐ، ܐܚܟܝ ܠܒܒܝ ܝܘܢ ܒܕܡܝܐ، ܗܝܡܢܐ ܕܝܗ ܒܬ ܫܪܢ، ܠܫܢܐ ܕܝܡܝ ܒܬ ܩܪܢ، ܓܪܒܢ ܒܟܠ ܚܝܠܝ، ܡܟܡܠܢ ܒܟܠ ܢܝܬܝ، ܗܝܪܢ ܩܐ ܒܢܝ̈ ܐܘܡܬܝ. ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܪ ܐܘܡܬܐ. ܬܝܡܘܢ ܟܠܢ ܚܕ ܚܘܝܕܐ، ܡܪܡܚ ܐܬܪ ܐܝܓܗ ܒܟܐ. ܐܝܬܠܢ ܐܬܪܐ ܪܒܐ ܫܦܝܪܐ، ܫܡܐ ܕܟܬܝܪܐ ܡܣܟܢܐ. ܐܦ ܒܝܬ ܚܟܝܡܐ، ܘܙܝ ܫܝܚܐ ܓܘܪܐ ܫܟܝܠܐ. ܐܬܪ ܢܨܝܒܬܐ ܝܗܒܬ ܡܪܕܘܬܐ، ܕܟܪܐ ܫܦܝܪܐ ܠܝܬ ܡܢܫܝܬܐ. ܡܙܠܘܡ ܚܙܐ ܠܟ ܐܘܪܚܐ ܕܡܪܕܘܬܐ، ܡܨܚ ܕܝܗܒܠܟ ܩܐ ܟܪܣܛܝܢܘܬܐ. ܐܡܪܝ ܠܢ ܟܠܢ ܒܚܕ ܩܠܐ ܪܡܐ، ܐܝܟܐ ܡܚܙܝܬܟ ܠܕܘܢܝܐ ܥܒܪܢܬܐ. ܐܚܬܘܢ ܡܢܝܚܘ ܐܝܟܐ ܠܒܝܬܢ، ܒܬ ܐܬܝ ܝܘܡܐ ܒܨܠܚ ܓܘ ܢܝܢܘܐ. ܒܒܐ ܒܣܓܕܘܟ ܠܟ ܡܢ ܒܬܪ ܐܠܗܐ ܒܚܝܠܗ، ܓܘ ܡܝ̈ܐ ܒܬ ܬܟܠܬ ܒܬ ܚܘܬܟ ܕܡܗ. ܒܬ ܚܪܒܐ ܕܦܝܫܐ ܒܕܘܪ. ܐܢ ܬܠܩܬ ܠܝ ܠܫܢܐ، ܥܡܘܟ ܒܬ ܬܠܩ ܫܡܘܟ. ܐܢ ܫܡܘܟ ܦܝܫܠܗ ܢܫܝܐ، ܙܪܥܘܟ ܒܬ ܦܐܫ ܢܫܝܐ. ܟܡܐ ܕܐܝܬ ܠܫܢܐ ܒܦܘܡܐ، ܓܘ ܕܘܢܝܐ ܐܝܬ ܠܘܟ ܫܡܐ. ܒܬ ܦܝܫܬ ܩܪܝܐ ܚܝܐ، ܡܟ ܒܒܘܟ ܐܬܘܪܝܐ. ܪܫܢ ܡܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܪ̈ܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܐܦܪܝܫ ܐܡܝܢܐ. ܪܫܢ ܡܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܐܦܪܝܫ ܐܡܝܢܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܢ ܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܪܝܕ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܢ ܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܪܝܕ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܢ ܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܪܝܕ ܠܗ ܫܢܬܢ ܗܝܐ ܩܘܪܬܐ.